ບໍ່ນາ. ບໍ່ງານມັນເປັນຫຍັງດອກ ບໍ່ໄດ້ດົນດອກ. ຂ້ອຍກໍວ່າຢູ່ບັກຫ່າ ບໍ່ຕີກັນອີກບໍ່ ມັນວ່າ ຫຼືຕີບໍ່ລະ? ຫ້ວຍ ຕີນລະ ຕີນຫັ້ນບໍ່ເຊົາເວີຍແມ່ງ ບໍ່ເວົ້າໃສ່ບັກແງວກູ ເອົາທັງຂ້າງເວີຍ ຊັ້ນກູບັກແງວ ຊິຊ່ວຍມຶງ ຊິສວນນ້ອງເທແນວນັ້ນບໍ່ບຸ ມັນຊິດັນກ່ອນຈຶ່ງໝາດ ດັນໄດ້ແລ້ວໝາດ ໄປກັບປັນໂລດເດ້ ເຈ້ຍ ຟັງກັບຕຳຫຼວດ ບໍ່ໄດ້ ມະຫາວິທະຍາໄລໃດ ຕ້ອງໄປສາຍຕຳຫຼວດ ເອົາຕຳຫຼວດເປັນພະຍານນັບໜຶ່ງໃໝ່ເດ້ ຕ້ອງໄປຫາຕຳຫຼວດ ຕ້ອງແຈ້ງຄວາມເປັນ ກໍພະຍານເປັນຕຳຫຼວດ ບໍ່ກໍຢ້ານບໍ່ໃຫ້ແຈ້ງຕຳຫຼວດ ແລ້ວປິດປາກຊະ ແລ້ວລະ ໂອ້ຍ ຊິເວົ້າງ່າຍແທ້ ໄປເວົ້າກັບແມ່ງຢູ່ແຄມເດີ ໂອ້ຍ. ບໍ່ ຄືມຶງຫາວ່າເນາະ ມັນບໍ່ແຮງດອກ ຖືກໝັດໜຶ່ງກໍແມ່ນຢາກໄຫ້ບໍ່ ມຶງແຄ່ເຈັບຮ້ອງໄຫ້ຢາກອາຍຜູ້ສາວ ໂອ້ຍ ບໍ່ແມ່ນດອກ ໂຕອີດີໃຈ ໄອ້ແຄນເບີ ເອົາໃໝ່ ມຶງຮ້ອງແຮງນະ ຢ່າງໃດໄດ້ມາກັບແຟນຈຶ່ງຊິພໍໃຈ ເປັນຫຍັງບໍ່ໄດ້ຊິໂຕນໄປ ສັນຢາກໄດ້ ສັນເຮັດຫຍັງບໍ່ ສັນວ່າ ບໍ່ເປັນພະຍານ ກໍເວົ້າເລື່ອງມີແຜ່ນດິນ ບໍ່ມີຟ້າ ກໍເວົ້າເລື່ອງເລື່ອງນັ້ນ ເວົ້າແບບອະບາຍ ແອັກຊັນ ເຖິງໄດ້ບໍ່ ໂອ້ຍ ບໍ່ດອກ ໂອ້ ໂອ້ຍ ໂອ້ຍ ໂອ້ຍ. ມຶງເປັນຫຍັງກັນກັບອີຫ່ານັ້ນ? ກວນຕີນ ຕີເພື່ອນກູ ບໍ່ແມ່ນດອກ. ມຶງຕັ້ງສິກ່ອນຊິອ້າງ ບໍ່ຂອງທີໜຶ່ງ ບໍ່ກໍບໍ່ໄດ້ເບິ່ງປານໃດ. ມຶງຊິວ່າກູໂງ່ບໍ່? ບໍ່ ກູບໍ່ໄດ້ໂງ່ເດ້ ຫຼືມຶງເຂົ້າມາເພື່ອເປັນຈັ່ງຊັ້ນບໍ່? ເຮົາກໍບອກແລ້ວ ໂຕກູໄດ້ມາ ມຶງເຫັນເປັນຫຍັງ? ສົງໄສຊິມາກວ່ານັ້ນ ກູບອກມຶງແລ້ວ ມາກວ່ານັ້ນ ມັນໃກ້ຊິເຂົ້າໄດ້ກໍເກັບບໍ່ໄດ້ ກໍຢາກເຮັດ ເຮັດນຳຢູ່ ເຮັດໂລດເດີແມ່ເດີ ມຶງເວົ້າເຮັດໄປເຮັດມາແລ້ວເອົາກັນ ບໍ່ ຢ່າໄປ ບໍ່ນອນຊັ້ນເທິງກັບຕຶກຢູ່ໂຮງຮຽນເດ້ ວ່າມີເຈົ້າຂອງເດ້ ບໍ່ແມ່ນນອນບ້ານພັກເດ້ ນອນຕຶກໆ ໃໝ່ໆ ບໍ່ເຂົ້າ ບໍ່ເຂົ້າດອກ ຕຶກໃໝ່ເດ້ ຢູ່ໃນບ້ານວ່າເຈົ້າຂອງເຮັດໄດ້ ສະໃຈ ກວນຕີນກູບໍ່ ບໍ່ແລ້ວ ຫຼິ້ນນຳມຶງຕິລະ ເປັນຫຍັງລະ ເຂົາເຮັດໄດ້ ໃນບ້ານເຂົາມີຕຶກນອນເທິງ ໃນໂຮງຮຽນ ມ່ວນໄປທະບຽນບ້ານໃນນັ້ນ ຄັນໄດ້ອອກມາ ເປັນຫຍັງ ເຂົາເອີ້ນຫຍັງນະບໍ່ ເຂົາເອີ້ນບໍ່ທັນມີສະວ່າຍນ້ຳ ຄືບໍ່ທັນຕີກອບ ກັບລ້ຽງປາໃສ່ຊື່ ເທີມີຫຼາຍກວ່າ ເທີມີສະວ່າຍນ້ຳນຳ ສະໃຫຍ່ ສາມເພີ ວ່າ ໄວ້ມື້ອື່ນຕົກປາເດີເວີຍ ມີຟາມ ຄຸກດິນ ແມ່ນເລີຍ ຕ້ອງມາຕັ້ງຟາມຊື່ໆ. ເວີຍ ຈັກມັນອີ່ຫຍັງ ມັນກໍມັກຜູ້ດຽວກັນແລ້ວຜູ້ດຽວກັນອີກບໍ? ບໍ່ກໍມັນກໍມາຄືແຈ້ງ ບໍ່ກໍຄືເປັນຕາເບິ່ງແລ້ວກໍຄືກູມາຊ້າກວ່າມຶງໜ້ອຍໜຶ່ງບໍ? ຫຼືມຶງນັດກັນບໍ? ດຽວສຸມຫົວແຫ່ ແລ້ວກໍເຖິງຂອງຈີບ ແຕ່ກູຫຼິ້ນຜູ້ດຽວກູອີ່ຫຼ້າ ແຕ່ຄັນເທີມີຄວາມລັກກັບເພື່ອນແລ້ວຄື ບໍ່ຍ ມີກະບົດກັບທໍລະຍົດກັບກູທ່ອງຢູ່ດຽວນີ້ ກູຄືວາງຊັ້ນຫວາ ກໍໄປເປີດພໍ້ຈົດໝາຍບໍ? ໂອ້ຍ ກູກຳລັງຫາວິທີອະທິບາຍໃຫ້ເຂົາວ່າມຶງດີບໍ່ວະ ທັງສອງວ່າ ໂທ້ ເຂົາກໍວ່າມຶງດີດອກ ເຂົາບໍ່ເອີ້ນກູຮູ້ດອກລະ ບໍ່ກ່ຽວກູເດີ ໂອ້ຍ ຢ່າວ່າເດີ ບໍ່ ກູຖາມມຶງດີ ມຶງເຂົ້າໃຈວ່າໄດ້ບໍ່? ຮະ? ກູກໍເອີຍວ່າ ກູບໍ່ໄດ້ນຳ ກູບໍ່ໄດ້ນຳລະ ໂອ້ຍ ເວີຍ ແມ່ງ ກູຕີປາກເດີ ວາຍ ຢາແບກບໍ່ ເວົ້າຈີ ເສບຢາໄປເສບຢາມາ ຂີ້ກັນ ໂດ ກູຊິຮູ້ໄດ້ຈັ່ງໃດ ຂີ້ກັນແມ່ງ ກູຊິນຳແມ່ ເສຍວ່າໄປບໍ່ນວນບໍ່ ບອກຢູ່ເດບິນ ມັນກໍຄຸມຜູ້ເປັນຫົວໜ້າກັບເຮັດງານໄປນຳກັບຫຍັງຫາບໍ່ ກໍຄື ກໍບາງແສນຍັງງ່າຍ ແລ້ວມີຄົນ ແລ້ວມີເງິນ ແລ້ວມີໝ່ອງໄປ ແລ້ວຈຶ່ງໄດ້ໄປສົ່ງ ກໍມີເຊັນເອກະສານ ເບິ່ງຂອງ. ກໍບໍ່ເປື້ອນເດ້ລະ ເມັດກໍງາມຢູ່. ຄືເອີ້ນຂອງວະ? ຮະ? ອັນໃດຄັບ? ອັນນີ້ຄັນບໍ່ເອີ້ນຂອງ ເອີ້ນຫຍັງຄັບ? ບໍ່ ເພິ່ນເລີ່ມອີກເດ້ ເພິ່ນວ່າສົງໄສດອກ. ຄັນເວົ້າເລື່ອງມີຫຼຽນນະແມ່ ກໍມີຄົນຮັບຊື້ ແລະມີທຶນນະແມ່ ຕົວນັ້ນຕ້ອງມີຫຍັງຄັບ? ມັນຕ້ອງຖືວັດຖຸເດ້ເນາະ ແບບພະເຄື່ອງ ມັນຕ້ອງມີຫຼຽນໃນມື. ຄົງໃສ່ຢູ່ນີ້ ດຽວນີ້ວັດຫຼວງບົນລາດຊະທານີ ລຸ້ນມະຫາມົງຄົນນີ້ ຄັນເວົ້າເລື່ອງແຕ່ວັດບົນ ຄືມຶງເຈີວັດບ້ານນະບໍ່? ກູວ່າວັດບ້ານລະ ວັດຫຼວງນັ້ນ ຫ້ວຍ ກູຄືມີລະ ກູຊິເອງເດ້ແມ່ນບໍ່? ຫ້ວຍ ເຂົ້າມາ ກູນັບຖືໂລດເດ້ ໂອ້ ບໍ່ ກູມີລະ ອີ່ ຂ້າແມ່ງ ຂ້າແມ່ງກູເດີ ກູຈະບອກເອງ ຫ້ວຍ ບໍ່ ໃຊ້ຄວາມເຂັ້ມວ່າເວີຍ ບໍ່ໄປເມືອງເວີຍ ບໍ່ດວງບຸນມະຫາມົງຄົນເວີຍ ອີ່ຫຼີເວີຍ ນັ້ນ. ຕ້ອງໃສ່ດີເວີຍ ມັນບໍ່ມີເວີຍ ຈະເປັນຫຍັງ ມັນກໍສຸດດີ. ເຖິງໃຈກູພິມເບ ບໍ່ຕີກູຍ້ອນກູເກັ່ງເກີນໄປບໍ່ ວ່າເບົາສະຕາດບໍ່ຍິນແລ້ວໃສ່ກ່ອນວ່າຊັ້ນເວີຍ. ມັນມີບັກທີສອງແລ້ວ ທີສາມກັບມຶງບໍ່ ເຈີແບບທີ່ໃສ່ຕໍ່ໜ້າຕໍ່ຕາໂລດເດ້ ໄປ ປັນຫຍັງແລ້ວ ໂຕບໍ່ມີສິດ ໄປ. ເຮັດກູ ໂອ້ຍ ໄປແລ້ວ ມຶງບໍ່ມີສິດໂລດໃດ ມຶງກວນຕີນກູເດ້ ມີຫຍັງບໍ່? ເຈົ້າກໍຖາມຢູ່ຫັ້ນເດ້ ຂ້ອຍກໍໄດ້ຍິນຢູ່ ລາວໄປສຶກສາປະລິນຍາເອກດັອກເຕີເດ້ ກູກໍວ່າລາວໄປຮຽນດັອກເຕີ. ຮອດພີ້. ໂອເຄ ໄປນຳຫັ້ນລະ ແຕ່ເບິ່ງແລ້ວ ນີ້ກໍພໍດັອກເຕີນະ ເກືອບເກັບຕົ້ນສະບັບ ກັບເງິນເດືອນແສນນະ ກັບຄ່າບຳລຸງອຸປະກອນ ວາງທີລະເທົ່າໂຕຂອງນ້ຳໜັກ 30 ກິໂລ ທີລະ 10 ລ້ານ ເກັບຕົ້ນສະບັບ 10 ລ້ານ ເປັນຈຳນວນທະນະບັດແບັງພັນ ບໍ່ ເກັບຕົ້ນສະບັບໃບພັນ 10 ລ້ານ ນັ້ນກໍຕິດເຄື່ອງໄດ້ແລ້ວນະ ແລ້ວມີຫຼັກຖານຕົ້ນສະບັບໃບພັນ 10 ລ້ານ ເສບ ໂອ້ຍ 10 ລ້ານເສບ ມັນຊິເປັນເວລາດົນປານໃດວະ 10 ລ້ານເສບ ເປັນຕົ້ນສະບັບ ເປັນສີ ໂອ້ ເຮັດມາສຳລອງໄດ້. ຮະ ຫຼັກຖານລຽນແບບ ຫຼັກຖານລຽນແບບ ເປີ ເປີມີເຊ ແມ່ນຕິ ຕົ້ນສະບັບເປັນຫຼັກຖານລຽນແບບ ບໍ່ ອັນນີ້ຊິນະ ອັນໃດວະ ຖ້າສັນຍານີ້ກໍເປັນອັນໃດ ອັນໃດຄ່ະ ເຂົາເຈົ້າວ່າຕົ້ນສະບັບເປັນຫຼັກຖານລຽນແບບ ຮອດຫຼຽນພຸ້ນລະ ກໍເປັນເນື້ອດຽວກັນ ແຕ່ວ່າຂອງແທ້ ອັນນັ້ນແບບຂອງຈິງມີມາແລ້ວ. ໂອ້ ກວ່າຈະມັນປອມແປງ ມັນລຽນແບບ ຮະ ເປັນຕາຟັງແທ້ວະ ຫຼັກຖານລຽນແບບ ບໍ່ແມ່ນ ມຶງໄດ້ມາໃຜວ່າຫຼັກຖານລຽນແບບ ໃຜບຸລະມາບອກໃຫ້ກູໄປເຮັດຂອງຈິງ ຂອງຈິງນັ້ນໃນຕົ້ນສະບັບເພິ່ນຊິວ່າບໍ່ ບໍ່ຄືຂອງແທ້ ຕໍ່ຈາກຕົ້ນສະບັບຫຼັກຖານລຽນແບບ ເດັດຂາດ ໃຫ້ໄວກວ່າ ເປີດເບິ່ງໃນເນັດ ໃຫ້ເຮັດເປັນເລີຍ ໂຕຕີນ ອີຫຍັງຊັ້ນນະ ຮະ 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 ອັນໃດວະ? ອີຫຍັງລະ? ກູເປັນດ້ວຍ ກູໄປວາງຊັ້ນວ່າ ທວງເຂົ້າມາມັນສັດບັກຫ່າແຊມບໍ່ວະ? ມັນວ່າມັນເປັນຄົນທາງເຈົ້ານຳ ບໍ່ກໍບໍ່ແມ່ນລາວໃສ່ແລ້ວ ໃຜລະນຶກຫົວໃສ່ແລ້ວ ໂອ້ຍ ອ້າຍ ມັນບໍ່ໄດ້ຕີຂ້ອຍດອກ ຈາກນັ້ນ ບໍ່ວະ ແຕ່ຄັນມີອີ່ຫຼີເດີ ໂອ້ຍ ມີແຕ່ດີມຶງເດ ໄປໂລດຂໍທານ ເຊ ໂອ້ຍ ດີລະ ເອີຍ ຂໍທານເຂົາກໍບໍ່ພັນໂຕນີ້ດອກ ແມ່ງກີ້ ຖືກແທ້ ບໍ່ໄດ້. ອ້າວ ຂໍທານໂງ່ບ້ານເພິ່ນແມ່ນບໍ່ ແມ່ນບໍ່? ໂອ້ ສຸດຍອດເລີຍ ເຂົາກໍ ເບິດແລ້ວ ບໍ່ເອົາມຶງດອກ ຄືເກັບບາດ ສົງສານເຂົາ. ຮະ ຫຍັງກ່ອນນະ ແມ່ນດອກເວີຍ ສີທອງນາ ແມ່ນກໍບຸນເດ ໃສ່ຜູ້ໜຶ່ງມັນບໍ່ເຄີຍມີ ໂອ້ ໃສ່ພອງໄດ້ ຍັງຄິດຢູ່ ບໍ່ເຈັງ ສະໜາເຣກູ ແລ້ວເດ ຈອບເບິ່ງຕິລະ ໂອ້ ຕີນ ບໍ່ຜ່ອນ ເຣກູ ບໍ່ຜ່ອນ ໂອເຄ ບໍ່ຜ່ອນ ມວຍສຽວຫີນຳ ບຸ້ຍ ຕຶກຕີນ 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 ກູບໍ່ຕ້ອງການສຽວຫີນຳດອກ. ເອີ ວ່າມັນຜູ້ດຽວເລີຍ ອອນໂດ ຕົບອູນນະບໍ່ ຢ່າເຮັດຜົມເດ້ຄັບ ຜົມຢ້ານ ຄືມີຄວາມຮູ້ສຶກສຳຄັນ ມີຄ່າດີ ໂອ້ຍ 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 ມັນບອກລູກຫຼານຂ້ອຍຢູ່ພຸ້ນນະ ບໍ່ດູ ກັບໂດນກູຕັນບໍ່ເລີ ຮອດໃນກອງຈອນໄດ້ກູ ກໍເລືອກແລ້ວ ບອກແລ້ວ ໃສ່ຕຸລີ ນັ້ນເດ ເທົ່າທີ່ຕອບໄດ້ ໂອ້ ໂອ້ ຍັງສົງໄສ ໃສ່ແລ້ວ ນັກໂອ້ ອັນນີ້ກູວ່າຝູງປູນ ກູບອກແລ້ວເດ້ ຕົວຫຍັງ ລູກເປັນຝູງ ເອ ຢ່າແມ່ນບໍ່ ບັນດາໂກໂກ ສົງໄກ ສົງແລງກີ ບໍ່ໃຫ້ຂ້າຕາຍ ໄປດີໆ ມີເງິນຫຼາຍດ້ວຍ. ກັບອີ່ຫຍັງກີ ກັບເລື່ອງຫຍັງບໍ່ຫຼາຍ ຢ່າເລີຍ ກູຈະເຂົ້າໃຈ ມຶງຫາເລື່ອງຫຍັງໄດ້ ບໍ່ໃຊ່ເລີຍ. ຫິວຝູງ ໂອ້ ຫຼືກູຄິດແລ້ວບໍ່? ໂອ້ຍ ຄັກຢູ່ດອກ ບໍ່ແນມບໍ່ທັນໃຜວ່າ ບໍ່ດີກໍທັງເຕັມເສີຍ ມັນຊິຫອມນຳໄດ້ຈັ່ງໃດ? ບໍ່ຄັບດອນ ບໍ່ກໍຕ້ອງໄດ້ຈັບໄຟລົນນຳບໍ່? ບໍ່ ບໍ່ກ້າສູບແທນ ບໍ່ກ້າເສບແທນແນ່ນອນເດ້ ກູບໍ່ບັງອາດ ໂອ້ຍ ແຕ່ບໍ່ບອກໃຫ້ມັນດີເສບເດ້ ຄັນຊິໃຫຍ່ປານນີ້ແມ່ນ ກໍເປັນຫຍັງ ກໍເປັນເດ້ຄູ່ມືວິທີການແນະນຳຄວາມສະຫງົບ ກໍເປັນຫຍັງເຂົາຄືຫໍ່ໃສ່ຫຼອດແກ້ວ? ມັນຫອມ, ມັນບໍ່ຄືໃສ່ຖົງ, ມັນອັດອາກາດເດ້, ມັນຂະຫຍັບໄດ້ໃນເມັດ, ມັນມີລົດປ່ຽວລົດຫວານ ເປັນລົດກົມກືນ ແລ້ວດັນກັນໃນເມັດ, ແລ້ວມີໂຕອັກສອນ ແລ້ວກໍຕັ້ງລາຄາ ບໍ. ລົດປ່ຽວກັບລົດຫວານ ເມັດຂະຫຍັບໄດ້ກັບຫອມ ຫຼືບໍ່ວະ? ບໍ່ແມ່ນນ້ຳຫອມເດ້ ສົມຊາຍຊູ ກັບໂຄດແປສະພາບ ແລ້ວຖືກເຫຼົ້າ ແອລກໍຮໍ ປະຕິກິລິຍາ ແລ້ວກະຢາສີຟັນ ຄວັນເຢັນບໍ່ຄັນຄໍ ເປັນລົດລະມຸນ ຄວັນເຢັນໄມ່ຄັນຄໍ ຢາສີຟັນດອກອັນຊັນ ຄວັນນຸ້ມນວນ. ໂອ້ ຢາສີຟັນດອກອັນຊັນເນາະ ລະມຸນເປັນຢາສີຟັນ. ກູຄິດໄດ້ ກູກິນໜັງສືເອົາ ກັບເກັບເຫຼັ້ມໝອຍສູນ ຊານຢູ່ດອກບົນຕາຍ ບຸຍ ກັບອົງກອນເຣມເຣມ ບອກຖ່າຍຫຼັກຖານຢ້ານລືມ ລະວັງຫັ້ນ ແລ້ວກໍໃສ່ລີ້ນ ກໍບອກໄວ້ ກັບສຳຜັດອັກເສບ ຖືກຕີນ ໂອ້ ໂອ້ ຄືໄດ້ ແມ່ງ ຫ້າມເສບບໍ່ອາຍເພິ່ນນັ້ນ ຢ້ານລືມ ອີ່ຫຼີບໍ່ ບໍ່ ແມ່ນອີ່ຫຼີ ໂອ້ ໃສ່ແຜແຕ່ພຸ້ນໄດ້ບາດ ສີແດງໄດ້ມີແຜ ເປັນ ແມ່ນນັ້ນລະຄັບ ຜົມບໍ່ໄດ້ຂີ້ຄ້ານໃດ ກໍມີກ້ອງວົງຈອນອິນເຕີເນັດແລ້ວຍັງບໍ່ຕາຍ ກໍແມ່ນເປັນປານນັ້ນ ເພາະພັນຕະກົບ ໂອ້ຍ ມະນຸດຈິນຕະນາການ ກັບຜູ້ເຂົາມັກກໍມີດອກ ບອກແບບບໍ່ເປັນຄວາມລັບ. ຫ້ວຍ ຫ້ວຍ ແມ່ງເອີຍ. ໂອ້ ຫ້ວຍ ກູເຄີຍຊົ່ວປານນັ້ນ ສາບານເລີຍ ໄອ້ ໃຈກູວິວວ່າ ກູວ່າຢູ່ ກູຕ້ອງອ່ານບໍ່ເນາະ ຄັນບໍ່ຖ່າຍໜ້າປົກຊື່ເນາະ ກໍໄປພິສູດເນາະ ສະມາທິເອົາ ມອງຂອງວ່າຢູ່ ກູເຄີຍຈະຈົບ ອັນຕົວມັນເຫັນຜູ້ອື່ນໂງ່ບໍ່? ໂອ້ຍ ຜູ້ມັກເຮົາກໍຊິເຮັດໃຫ້ໄດ້ ຜູ້ບໍ່ຢາກໄດ້ຍິນມາເຮັດໃຫ້ຫຍັງ ຫຍັງອີກກໍບໍ່ເອົາ ມັກເຟດ ເຟດ ຕົວໃຫຍ່ບໍ່ລະ ດີບູ ບໍ່ ເວີຍ ໂອ້ ບໍ່ໄດ້ບອກວ່າຕົວນັ້ນ ກູແທນບໍ່ໄດ້ບໍ່ວະ? ແທນບໍ່ໄດ້ ກູບໍ່ເຮັດດອກ ໄດ້ ເພິ່ນຊິມາໃຫ້ຕີນບໍ່ ແທນມຶງອະ ດີແທ້ ມຶງຄິດເບິ່ງດີລະບໍ່? ຜູ້ເຮັດສິ່ງນັ້ນໄດ້ ມັນບໍ່ໄດ້ງ່າຍປານໃດເດ້ ໂອ້ ເປັນຫຍັງ ບໍ່ໄດ້ງ່າຍເດ້ ກໍໄປປຽບໃສ່ໄກ່ນີ້ ບໍ່ ກໍຖ່າຍຮູບຄູ່ໂພສ ແລ້ວມັນຄອມເມັນຫຍັງບໍ່ບຸ? ແລ້ວ ອີ່ຫຼີ ມີບໍ່ວະ? ເຮົາໃສ່ໄປກວນຕີນມັນບໍ່ເນາະ? ບໍ່ ບໍ່. ກູວ່າຊັ້ນນະເນາະ. ເອີ ແມ່ນຂອງມຶງ. ບໍ່ ກູຢູ່ດີໆຢູ່ ບັກຫ່ານັ້ນ ນັ້ນແໝ. ມັນຊິຈ້າງຫຼິ້ນນຳນັ້ນບໍ່ວະ? ມັນຊິວ່າບໍ່? ບັກຫ່ານັ້ນ ຕ້ອງຈ້າງໄດ້ເລີຍບໍ່? ຈ້າງເດີ ແມ່ງເອີຍ ແຕ່ພໍແຮງເວີຍ. ບໍ່ແມ່ນອີ່ຫຍັງດອກ. ກູຄິດຢູ່ ກູຢາກໄປຍ້ອນອີ່ຫຍັງວະ? ທະນາຄານ ກູມີຄັງເອງ. ໂອ້ ແຕ່ຊຸມແມ່ຍິງຄືວ່າຢູ່ ກູວ່າເດ້ ຊິມີເຈົ້າຂອງເອງຢູ່. ຄັນນະ ໜີ ບໍ່ທັນຊື້ດອກ ຕົວະໄວ້ໃຈນີ້ ມຶງຕົວະກູບໍ່ໄດ້. ໂອ້ຍ ດີໂລດນະແມ່ງ ຄັນຕົວນັ້ນແບບ ເປັນຈັງດີ ກູບໍ່ໄດ້ຄິດອອກ ກູບໍ່ໄດ້ຄິດອອກດີແມ່ງ ກູຄືຈະບໍ່ໄດ້ບາດ ດຽວໄປເອົາຢູ່ຫັ້ນຕິລະ ວ່າຊັ້ນ ເຈົ້າໃຫ້ກູແດ່ ເຈົ້າໃຫ້ ບໍ່ແມ່ນ ມາອີກຊຸດໜຶ່ງ ຖືກເຈີອີກ ຕາບາ ຕາບາ ເກເກ ເຮີ້ຍ ໂອ້ຍ. ມັນຄືຊິໄດ້ລະທຳນອງນັ້ນຄັນ ແຕ່ວ່າມັນຈະເຢັນເດ້ປານນີ້ ບວກລອບໄປເກັບແລ້ວ ເອົາຫຍັງຈະບອກ ເອົາລະອຽດທຸກຢ່າງໄດ້ດີ ຄືບໍ່ໄດ້ເຮັດເສຍດ້ວຍຕົວ. ໂອ້ຍ ຕົວນີ້ບໍ່ໄດ້ດີຂີ້ຝຸ່ນແລ້ວ ເກັບໄວ້ຈຳໄວ້ເຕືອນ ເປັນເອກະສານວັດຖຸ ຄືດີແທ້ ມັນກໍບໍ່ຕິດປານນັ້ນໄດ້ໄງ ບໍ່ ຄັນບໍ່ມັນວ່າ ຄັນບັກເບີມັນວ່າມັນບັກໃຫຍ່ ຄືຕົວໃຫຍ່ແລ້ວ ເປັນແມ່ນຕົນ ຈະໄປໃສ ກັບຫຼິ້ນກັບລູກບໍ່ໄດ້ທຸກຢ່າງ ກັບຟັງເບິ່ງດຽວ ບອກຢູ່ໃສ່ງໍເລີຍ ແລ້ວກໍມີພະຍານ ແຕ່ບໍ່ແມ່ນເມຍເດ້ ໄອ້ຕົວໜຶ່ງນີ້ ຂອງເຕີຍ ເຈັບບໍ່ໄດ້ ດີກວ່າສີມາ ດີ ໂອ້ຍ ໂອ້ຍ ກູບອກແລ້ວ ມັນບໍ່ຖືກກັນກັບຜົມມາກຫຼາຍ ມຶງຈະໄປຮູ້ເລື່ອງຫຍັງເນາະ ສາງນັ້ນ ຄືຊິເປັນໄວ້ ເອົາບໍ່ ຄັນກູບໍ່ຮູ້ນຳ ຈະແຕ່ງໜ້າລຸ້ນໃໝ່ເອົາແບບເຈົ້າບໍ່ໄດ້ ວ່າຈະແຕ່ງໜ້າມາ ຕົວະນຳບໍ່ສົນ. ໂອ້ ເຂົ້າລະບຽບຕ້ອງໄດ້ຕວດບັດເອົາ ມັນຈະບໍ່ວ່າຂ້າກັນມາບໍ່ນັ້ນ. ບໍ່ກໍໄປຮຽນແບບວ່າໄປ ໃຄກວ່າ ໜ່ວຍເຮັດວຽກ ວ່າຢູ່ ໄປຮຽນສັນຍະກຳເນາະ ໄປສ້າງ ໄປກັບໄປສ້າງ ແລ້ວໂສ້ຂວາງໂລກນະ ໄປກັບ ມຶງບອກກູຕິກູແລ້ວ ສາກະລາບອກໄວ້ວ່າ ດຽວຊິມາ ເຮີ້ຍ ຂ້ອຍບໍ່ໄດ້ດອກ ຫາຢູ່ດອກ ກະປຸກຂອງໃໝ່ ຂາຍຜູ້ນີ້ເປັນໄປບໍ່ດີບໍ່ ຊີວິດປະຊາຊົນແຂນຄອຍຕະຫຼາດບໍ່ ວ່າຊ່ວຍເຟກຈີ ອັນໂຕນີ້ສະໜັບໄປເປັນໄປດີ ຜູ້ຊາຍລາວບໍ່ກ້າແຈ້ງກວນ ຊິເປັນໃສ ເອົາໄວ້ເພມເມຍ ເຈົ້າໃຫຍ່ວ່າຫຍັງກັນນະ ອຸລະຍາຍເພິ່ນນີ້ ມຶງຄົນທີ່ນັ້ນ ເວົ້າຢ່າງນີ້ຊິ ເລື່ອງນີ້ ດະໂພ ດະເທເຮືອນໃຫຍ່ແກ່ມັນນີ້ ທີ່ຈິງກວ່ານີ້ ໂອ້ຍ ບໍ່ເກັບອີກທັນເລີຍ ຄັນວ່າສະເປໂຣຈະເຈເປັນດາລາ ໜ່ວຍງານເລີຍ ເກັບເລີຍ ເກັບໄດ້ມາ ເກັບໄດ້ມາດິ ບໍ່ໃຊ່ບໍ່ໄດ້ ຄຽດໂພດ ນ້ອງຢູ່ນຳກະປົນເອົາ ຢູ່ໄດ້ບໍ່ດົນຕອນນີ້ພໍ່ກໍລໍເອົາເບິດ ໃຫ້ລ້ຽງລູກເອີຍ ກໍວ່າເມຍບໍ່ເຮັດເອງນຳນີ້ ກໍບໍ່ວ່າ ກູທັນບອກດຽວ ກູລ້ຽງມຶງແລ້ວ ກູຕອບຖ້າເລີຍບໍ່ ມີດອກ ແຕ່ວ່າໃຫ້ເບິ່ງນຳຢູ່ ນັ້ນເມຍ ກັບລ້ຽງຕົວ ເປັນພໍ່ເດ້ ແຕ່ລູກເປັນຜູ້ເດີນ ກັບຄວບຄຸມ ກັບບິນໃຫ້ເບິ່ງ ກັບຍັງໄງ ກັບຕ້ອງຂຶ້ນກ່ອນ ໂທດຕີນກູທີ ກັບຕ້ອງຂຶ້ນກ່ອນ ກະປູກຳລັງເດີນຕາມໄປ ກໍອີກທາງໜຶ່ງມີສວງ ຫຼຽວຄວາມຜູ້ດຽວ ແມ່ງບໍ່ໄດ້ວ່າມີສວງຈັ່ງໃດ ຜົມຄິດຢູ່ວ່າເມຍສີ່ຄົນ ຖືກມາຄົນຈົນເຕມ ກັບຕົວນັ່ງຢູ່ເທິງຂ້າງກັນມາ ດິເຊມາຕົວເປັນຈຳນວນ ລູບຫຼໍ່ວ່າຈະພະລັງເທບຝັ່ງມະນຸດນະເມຍ ໄດ້ພະລັງໂດຍຄາຖາ ຂໍພອນໂດຍທາດແສມ ແລະການໃຊ້ພະລັງເຊັ່ນຊຸບເປີຮີໂຣ ພະລັງເຊັ່ນເທບ ບໍ່ ເກີດຂຶ້ນຈາກອຸປະກອນວັດຖຸເກັບລາຄາ ແລ້ວຄ່າເຂົ້າສຸມ ແລ້ວເກີດພະລັງງານ ແລ້ວຄວາມເຊື່ອ ແລ້ວເປັນສິ່ງທີ່ຄົ້ນພົບແປກໃໝ່ ເກັບພະລັງງານໄດ້ດ້ານໃນ ວັດທະນາການເປັນສິ່ງມີຊີວິດ ສ້າງໂດຍເທບພະເຈົ້າຖືສິນ ເໜືອສະຫວັນ ແລະ ບົນດິນ ເປັນເຊັ່ນເຮີຄິວລິດໃນຕຳນານ ບໍ່ ໂອ້ຍ ເຮີຄິວລິດໃນຕຳນານ ມັນມີຫຼຽນເລີຍ ແມ່ນຄືກັບປາກຸ ກົວຢູ່ ເປັນກົວ ກໍເດ້ ແຕ່ວ່າ ທີ່ເກີດໃໝ່ບໍ່ໄດ້ຈັ່ງໃດ ກໍມີບ້ານລ້າງ ມັນວ່າມັນກໍ ໂອ້ ໂຕມີບ້ານລ້າງນັ້ນ ມັນຈອດແລ້ວ ກໍເບກກ່ອນ ໂອ້ຍ ພົບຕົວຮອດຈຸດນັ້ນແລ້ວ ມີບ້ານລ້າງ ກັບທ່ຽວໄປເບິ່ງ ເວົ້າແບບຫຼັກຖານກັບຫຼັກຖານໃສ່ກັນໄວ້ ແຕ່ບໍ່ແມ່ນຢູ່ດອກເດີ ໂອ້ຍ ຮອດສາກນັ້ນ ຫຼັກຖານກັບຫຼັກຖານໃສ່ກັນໄວ້ ໃຜຊະນະບໍ່ ແນ່ ຖາມຂຶ້ນມາເຮັດຫຍັງ ບໍ່ບ້ານລ້າງ ຫຼັກຖານກັບຫຼັກຖານໃສ່ກັນໄວ້ລະ ແລ້ວປິດເຮືອນຄືບ້ານລ້າງ ເທ່ໂດນເຈີ ພໍ ພໍເດີ ຫຼັກຖານກັບຫຼັກຖານ ແລ້ວປິດເຮືອນລ້າງໄວ້ ໃສ່ແຜ່ນໜັກ ລ້ຳໂສ້ ຜົມວ່າຢູ່ນີ້ລະ ປະດາ ວ່າ ແບບວ່າລ້າງຫຼັກຖານກັບຫຼັກຖານອັນໜ້າໃສ່ກັນໄວ້ ບຸ້ຍ ກ ກັບຍ້ອນອີ່ຫຍັງເຂົາມາຈາກນັ້ນ. ບາງສິ່ງບາງຢ່າງກໍບໍ່ຄືຜູ້ອື່ນຄິດປານໃດ. ຍ້ອນຊັ້ນເດ ເປັນຫຍັງມັນຕ້ອງໄດ້ຜູ້ໜຶ່ງ ມັນຢູ່ຄົນລະເພດ ມັນຢູ່ຄົນລະຂ້າງ ກໍພັດທະນາມາ. ໂອ້ຍ ຄົນລະຝາຜະນັງບໍ່ ໂອ້ຍ ອັນກາງບໍ່ ບໍ່ເຂົ້າຂ້າງໃຜ ເປັນຫຼັກຖານ ຕົວພະຍານແໝ ເຂົາໄປໄດ້ແລ້ວ ເຂົາໄປເຫັນນັ້ນນະ ວິເສດຫຼາຍ. ເພິ່ນກໍວ່າເພິ່ນຄັກເດີທາງນີ້ ແລ້ວທາງກໍຕອບໄດ້ ໂອ້ຍ ກູຊິຕີປາກຢູ່. ເອີ ອັນໃດ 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 ມຶງຈຶ່ງຈະເຮັດ. ໂອ້ຍ ຄັນແລ້ວເຂົ້າໄປກັບເຕີມຟັງເລື່ອງນີ້ ຊິມີກົວ ມີກ່ອນ. ໂອ້ຍ ຄັນແມ່ນບອກແຄ້ນໄດ້ ຄືຊິຈຽງເອົາເຂົາເທິງຫົວ ເຕັມ ບໍ່ແມ່ນຄົນຕິລະ ຄັນເວົ້າເປັນຂຶ້ນມາ ຊິມີລູກຕິດ. ຕອນຫັ້ນນະ ເຖິງແທ້ຍັງອັນນາ ມີພະຍານຄົນນະບໍ່ຄັບ ກັບຄືນມາກ່ອນເດີ. ແລ້ວລວມ ແລ້ວມີສຽງ ບໍ່ແມ່ນໂຕລູກ ແລ້ວລວມແບບຮ້ອງ ໂອ້ ຍັງໜ້າຍາມແຈ້ງ ບໍ່ສົງໄສແລ້ວ ມີແທ້ ຕີກູແທ້. ເວີຍ ບໍ່ໄດ້ນະ ປ່ອຍປາກນະ ເພາະຂັ້ນຕອນຕ້ອງຮຽນຕົວດຽວ. ເປັນຜູ້ລາວເສືອກັບສີອັງ ກັບບຸບເຟເຈົ້າໃດ ອະພາລົດກ່ອນດຽວ ບຸບເຟອີກແລ້ວຢ່າງ ໃຊ່ບໍ່? ໂອ້ຍ ຊິເບິດແດ່ ບອກເປັນແລ້ວ ຊິເປັນພໍ່ລົດໃໝ່ ຕົວນັ້ນໄດ້ແລ້ວ ກໍໄປຍັງບໍ່ບອກເຖິງພະມະຫາພະລາຊາ. ໄດ້ບຸບເຟກັບສີອັງນີ້ ມຶງກວນຕີນກູເລີຍ. ກໍອອກກຳລັງກາຍໄປໂຕ ຄືເຄີຍ ແລ້ວມີ ແລ້ວກໍໄດ້ຖືກດອກ ຕອນນັ້ນນະ ເຂົາລຽນຕ້ອງມີຂັງ ໄດ້ບໍ່ດົນມັນກໍຂຶ້ນຊື່ທະນາຄານ ບໍ່ ຂຽນຊ້ຳ. ຈະໃຫ້ຝ່າຍໂທພັນນັ້ນ ໄປເຊົ່າໃຫ້ກັບໄປ ຈຶ່ງຊິອອກໃບໂລດນີ້ ມີບັນຊີລົງທະບຽນຊິເອງ ມີທອງຄຳກັບເງິນ ກັບຫຼັກຖານ ກັບລົງທະບຽນ ກໍແອັບພລິເຄຊັນມີລົງທະບຽນຊິມ ແລະ ມີບັນຊີ ແອັບພລິເຄຊັນສື່ສານເກັບອັລບັມໄດ້. ໂອ້ຍ ຊິບໍ່ແມ່ນ. ມີໂທ ໂອນໂທລະສັບຄືນ. ຜົມກວ່າຢູ່ ມັນເໝືອນຂາດບິນເອກະສານ ເປັນບິນເອກະສານວັດຖຸ ແລ້ວມີຫົວເຊັນ ແລ້ວມັນກໍອ້າງບິນວິດີໂອເປັນບິນຂໍ້ຄວາມ ຫຼືເຮົາທຳຢ່າງນັ້ນບໍ່? ເຮົາບັກບໍ່? ມີບິນສຳລອງເປັນກ້ອງກ່ອນບໍ່? ແລ້ວມັນຊິເຂົ້າໃຈຢ່າງນັ້ນຢູ່ບໍ່ວະ? ຄືບໍ່ຈີກບິນສຳລອງໃຫ້ມັນບໍ່ວະ? ແລ້ວຊີ້ໃສ່ກ້ອງກ່ອນ ແລ້ວມຶງຊິເຊັນເຮັດຫຍັງ? ເປັນຫຍັງມັນຄືຈະບໍ່ໄດ້ຍິນ? ມັນຄືຈະບໍ່ຮູ້? ມັນຈະບໍ່ມາຈ່າຍເນາະ? ມັນກໍຈະບໍ່ມາອີກບໍ່ ຫຼືອະໄລ? ໄມ່ຮູ້ຊິ ບໍ່ໄດ້ເຊັນງ່າຍປານນັ້ນ. ມຶງຈະມາເຊັນໃສ່ໆໆ ໄມ່ໄດ້ເດ້ ບໍ່. ແລ້ວວ່າເຊັນໄປ ບໍ່ ບໍ່ແມ່ນດອກ ຄືຊິກ້າແທ້ເນາະ. ມຶງກໍຈອດລົດໄວ້ກ່ອນຕິ. ສູປຸ້ນເອົາບໍ່ ມັນອອກມາເອງຍາມຄືນ. ບອກ ເອີ ເຢັນໆ ກໍມີ ກູເສຍກຸນແຈນຳ. ໂອ້ຍ ກໍແມ່ນເວີຍ ເຊໂລເຊລາໂຊໂລກັງ ປິດທັງຄຳພີຈົດໝາຍລາຕາຍທີ່ເປັນຜົນອັນຕະລາຍ. ໃຊ່ ສະໜິມນີ້ຄືສະພາບໂລຫະເຊັ່ນເດີມ ແລະ ບໍ່ເກີດບາດທະຍັກອີກເລີຍ. ຕົວທີ່ເປັນປະໂຫຍດມາກເລີຍ. ມັນຈະຫາຍຈາກມະເຮັງ ເນື້ອຈະໄມ່ຕາຍ. ຍົກຊິໂລຫະໄດ້ ຕົວມະເຮັງຫາຍໄປ ເນື້ອໄມ່ຕາຍ ຮັກສາຫາຍ ຟື້ນສະພາບໄວ. ມາດີ ຮັກສາໂດຍສາຍແສງ. ໂອ້ຍ ມຶງຢູ່ບໍ່ຕິດປະເດີ. ຄວາມຈິງບໍ່ແມ່ນບໍ່ ມັນບໍ່ໄດ້ຫຍັງ. ຟັງຢູ່ແລ້ວບໍ່ຄານບໍ່ ອີ່ຫຼີ ເວີຍ ແບບອີ່ຫຼີ ກູຍັງເຄີຍເຫັນແມ່ງ ຈະບໍ່ແມ່ນຄວາມແຂງໃດໆ ໃສ່ຫຍັງໃສ່ ບໍ່ມີເຊີນ. ອຸ້ຍ ຈະມີໂຕຊິເພີ່ມຊິຂຶ້ນແລ້ວ ງຶກງັກງຶກງັກກັບກູອີກຕ່າງຫາກ. ວ່າກູຊິກັບໄປຂ້າມັນຢູ່ບໍ່? ບໍ່ ຄົນຍິງຢູ່ດອກ ກໍມີຫຼັກຖານບໍ່ ພະຍານມີເຖນ. ໂອ້ຍ ຕົວມັນບໍ່ໄດ້ກັບໄປຂ້າຄົນເນາະ ມັນກໍບໍ່ຕິດຄຸກແລ້ວ ຕົວໃນກັບໄປຂ້າຄົນຕິໃນຄຸກນີ້. ຕ້ອງຖາມໄປກ່ອນ ຕົວພໍ່ບ້ານໃນຄຸກກັບໄປຂ້າຄົນ ຄວາມຜິດແລ້ວໂທດແລ້ວຜົນ ກັບໄປຂ້າຄົນມີທັງນອກກັບທັງໃນ ກັບຢູ່ທັງນອກແລ້ວມີກ້ອງວົງຈອນ ແລ້ວຢູ່ທັງໃນກັບເວລາໃນກ້ອງວົງຈອນ ກັບຕ່າງກັນໝ່ອງການຖ່າຍທອດສົດຕຳແໜ່ງທີ່ປອດໄພ ໃບທະບຽນບ້ານ ແລ້ວບໍ່ໄດ້ຢູ່ໃນຕຳແໜ່ງລ່າງ ເວົ້າເຖິງຕຳແໜ່ງປັດຈຸບັນຕ້ອງມີການຖ່າຍທອດສົດ ເກັບຫຼັກຖານ ສະແດງກັບພະຍານ ແລະ ເວລາໃນກ້ອງວົງຈອນຕົງກັນ ກັບໄປຂ້າຄົນນັ້ນ ຄືເພິ່ນວ່າເພິ່ນໄປອະດີດ ເວົ້າແບບໃບທະບຽນບ້ານ ແລ້ວຂະຫຍັບໄດ້ ແລ້ວຢູ່ຫັ້ນມາດົນກວ່າ 10 ປີ ມີການເຄື່ອນລາຊະການ ເວົ້າແບບທາງນອກແໝ ມຶງຊິບອກມາເລີຍບໍ່ວ່າເຂົາໄປຂ້າມຶງໃນຫັ້ນ ແບບຂ້າເອົາຄືນບໍ່? ບໍ່ນາ ມຶງຕ້ອງອອກເດີ ຈັ່ງຂ້າເອົາຄືນກໍໄດ້ ບໍ່ຕ້ອງເຂົ້າໄປຮອດໃນເຮືອນເຈົ້າປານນັ້ນ ກັບໃບທະບຽນບ້ານ ມັນໂພດເກີນໄປ. ກໍເຂົ້າໃຈວ່າບໍ່ມີຊື່ກໍບອກຢູ່ ແຕ່ວ່າບໍ່ໄປໃສເລີຍ ມັນເປັນໄປບໍ່ໄດ້ ຄືມຶງຕາຍຊິລົງບໍ່? ເຮີ້ຍ ດຽວກ່ອນ ເຢ້ ມີກ່ອນນຳບໍ່? ບໍ່ມີເທື່ອດອກເວີຍ. ເຮີ້ຍເດີ ສາລີບໍ່ມີກ່ອນມຶງເດີ ຄືຊິບໍ່ເຊື່ອເພິ່ນ. ໂອ້ ບໍ່ໄດ້ໄປ. ກູຂໍໂທດນຳທ່ານ. ຄົນແຖວນັ້ນຜົມບໍ່ໃຫ້ໜີ ເຂົາບໍ່ໃຫ້ໜີ ຜົມເປັນເຈົ້າທີ່ ຜົມຕ້ອງເປັນຈັ່ງໃດ ໃຜຊິໄລ່ຜົມ. ແຕ່ຂະໜາດເບື່ອຂຶ້ນມາແລ້ວ ວ່າໄປແລ້ວ ຄືວ່າແລ້ວ ມັນມີແບບບໍ່ເຫັນແລ້ວ ບໍ່ງໍແລ້ວ ຄືໄອ້ຄົມ ມັນເປັນໃບປີ. ເວີຍ ຄືດີໆ ມີຄົນລ້ຽງເອົາດີ. ເຮີ້ຍ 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 ເຮີ້ຍ. ບອກໃຫ້ຫາຊ່ອຍເດ້ ບອກເຫັນຢູ່ ອີ່ຫຍັງຊັ້ນນະ ບໍ່ວ່າໃຫ້ຫາຊ່ອຍ ມຶງຈັ່ງຊິບໍ່ບອກແບບຄື ປີໜຶ່ງເຮັດເທື່ອດຽວໜຶ່ງກັບໃສ່ຫຍັງແດ່ປີໜຶ່ງວ່າຊັ້ນ. ຫຼັງຈາກມື້ນັ້ນ ບໍ່ແມ່ນຫາຊ່ອຍ ມັນກໍວ່າໄປຫາບໍ່ໄດ້ຈ່າຍຄ່າເດີ ຄ່ານ້ຳຄ່າໄຟ ຕົວເສກມາເອງແມວຄືກຳໄລ ກັບຖືໄວ້ຊື່ຄືເຮັດໄດ້. ມັນເວົ້າແບບຫຍັງຫັ້ນບໍ່? ບໍ່ແມ່ນໃຫ້ຫາຊ່ອຍກໍຢ່າເຮັດໃຫ້ມັນເອີເຫຼືອບໍ່ວະ? ບອກໃຫ້ຢ່າແກ້ງ ຢ່າເຮັດເບີດ ບໍ່ແມ່ນ ໃຫ້ຫາຊ່ອຍ ຄືຈົ່ມຫາໄດ້ໂຕ ຢ້ານບໍ່ໄດ້ ໃຫ້ເມຍແຕ່ງ. ໂອ້ຍ ໂອ້ ຖືກແທ້ ໃຫ້ເມຍແຕ່ງໃຫ້. ບໍ່ ຢູ່ ກັບມີພະຍານນະແມວ ໃນງານ ກໍບໍ່ໄດ້ເຮັດໃຫ້ໂຕດອກ ຄັນວ່າເກີດກ່ອນ ຄັນວ່າເຮັດຈັ່ງຊັ້ນກັບຫຼານ ໂອ້ຍ ສັນຊິເຮັດອ້າງເດ້ບັດທີນີ້ ທຸກທີ ໄມ່ໄດ້ແຕ່ມຶງດອກ ອີຫ່າແມ່ງເອີຍ. ກູວ່າຢູ່ ມັນເຮັດໃສ່ກູຫຼາຍເທື່ອແລ້ວ ກູອົດບໍ່ທົນ ມັນຕ້ອງເປັນຜົວກູດອກ ກໍເມຍມັນແຕ່ງໃຫ້. ເວົ້າໃສ່ຄັກໆ ຊະ ທົນບໍ່ໄດ້ເອົາຜົວໃໝ່ບໍ່ນັ້ນ. ມັນເວົ້າໃຫ້ຊື່ ບໍ່ທັນໄດ້ວ່າຫຍັງຢູ່. ບໍ່ທັນໄດ້ຂຶ້ນສຽງພຸ້ນເດ້. ບອກເລີຍ ວ່າເລັວໆ ຕິລະ ມັນດີ ມັນເປັນໃບ້ເດ້ ໃຜປິດປາກມຶງ ມັນຈະຂີ້ຢູ່ນັ້ນຫວາ. ແນ່ນແລ້ວ ຢ່າໄປຫາມັນອີກເດີ ຄັນມັນຖືກເສຍກູ. ໄປຫາໃຜຫວາ? ຫາໃຜຫວາ? ສະຕີນກູນີ້ ບໍ່ ເຕັກເດ ບໍ່ ຄືວ່າ ຕື່ມໃຫ້ມີງານເປັນພະຍານຄົນ ພະຍານຈຳເດ ຈະເວົ້າເລື່ອງແປປ້າຍຊື່ ຫຼືຄ້າຍກັນ ຄົນລະຄົນ ຄືຜູ້ຊາຍຜູ້ໜຶ່ງກາຍໄປຫຼັງ ແຕ່ຄັນໄດ້ເຂົ້າອີກເທື່ອໜຶ່ງນະ ບໍ່ຄືເມຍສີກັນມາດົນແລ້ວ ເປັນຫຍັງມັນກາຍໄປຫຼັງ ໃບທະບຽນບ້ານຫຼັງໜຶ່ງອອກມາອີກຄົນໜຶ່ງເດ ແບບແລ່ນແທັກທີມໂຄ້ງລົງ ມີບ້ານ ມີໃບທະບຽນບ້ານ ມີອີກຜູ້ໜຶ່ງ ເອົາໃບທະບຽນບ້ານໄປຖ່າຍບັດປະຊາຊົນ ຄືນດຽວ ກັບກົດກັບລູກກັບຫຼານ ກັບລອງເຂົ້າເບິ່ງເທື່ອໜຶ່ງເດີ. ວາຍ ຄືຈຳບໍ່ໄດ້ໄດ້ຈັ່ງໃດ ແຕ່ຄວາມຮູ້ສຶກຄືໄດ້ດົນແທ້ ຄືເມຍໜີມາດົນແລ້ວ. ເກັ່ງພຽງແຄ່ ໂອ້ຍ ຄືເມຍໜີມາດົນແລ້ວ. ບໍ່ ກູສິລະປະໂລກຈິດລະປາກນີ້ ເຫັນແຕ່ສິລະປະ ເຫັນໂລກຈິດສິລະປະລະ. ແຕ່ສຳພັດຄືໄດ້ດີແທ້ ສຳພັດຄືໄດ້ດີແທ້ ບໍ່ ກູຈຳບໍ່ໄດ້ຫວາເນາະ. ອີ່ຫາຊິຈຳໄດ້ບໍ່ຫວາ ບໍ່ ມັນຊິທໍລະມານ ຫຼືຊິອີ່ຫຍັງບໍ່ຫວາ? ຄັນມັນຈຳໄດ້ປານນັ້ນຫວາ ມັນເປັນໄປໄດ້ຈັ່ງໃດຫວາ? ແມ່ນຢູ່ ມັນຊິບໍ່ຂຶ້ນແທັກທີມແລ້ວ ໂຄ້ງລົງທາງຂ້າງອອກມາຜູ້ໜຶ່ງເດ້ ໄດ້ໄປທະບຽນບ້ານຫຼັງໃໝ່ບໍ່? ຊິໄປນຳເອົາໃຜລະ ຈັ່ງຊັ້ນ. ແຕ່ວ່າມັນກໍມີໃຫ້ພິສູດໄດ້ຢູ່ເດ້ລະ. ຫຼືເຮົາບໍ່ຢາກຈຳໄດ້ບໍ່ຫວາ? ມັນຊິເປັນໄປໄດ້ຈັ່ງໃດ ຂ້າມຂັ້ນຕອນຕອນໃດ? ຫຼືເທີຕາຍແລ້ວຟື້ນກໍແມ່ນ ຂັ້ນຕອນນັ້ນນັ້ນບໍ່ຄືກັນກັບຕາຍແລ້ວຟື້ນ. ມັນເປັນຜູ້ສາວນັບໜຶ່ງໃໝ່ ມີໃບທະບຽນບ້ານ ມີຊື່ຄົນດຽວ ມາກກວ່າ 24 ໂອ້ຍ ໂອ້ ແມ່ນຢູ່ ຕອນນັ້ນເຂົາຮຽກເກີດໃໝ່ ແລ້ວມີບັນທຶກຄຳອະທິບາຍ ເກີດໃໝ່ຕ່າງກັບຕາຍແລ້ວຟື້ນ ຄືຄ້າງຄາ. ແລ້ວຕາຍໄດ້ຍັງໄງ ວ່າເພາະອະໄລເຂົາເຖິງມາຂ້າ ແລ້ວເຮົາໄມ່ດີຍັງໄງ ແລ້ວຟື້ນຂຶ້ນມາໄດ້ຍັງໄງ ຕ້ອງດີ ຕ້ອງບອກຄົນຕໍ່ ບໍ່ໃຊ່ເປັນໃບ້ເດ້ ແລ້ວຟັງຜົນນັ້ນ ຄົນຂ້າບໍ່ຕາຍແລ້ວເຈີ ແລ້ວມີຜົນ ແລ້ວຈຳໄດ້ ຕອນນັ້ນແປກໄໝຄັບ? ເຈົ້າທີ່ພວກເຂົາ ແລ້ວໃນຊ່ວງນັກເວລາຂະໜາດນັ້ນ ເຮີ້ຍ. ແມ່ນຢູ່ ພວກເຈົ້າຊິບໍ່ແມ່ນແມ່ໃຫຍ່ໂຕບໍ່ນັ້ນ? ເຮີ້ຍ ເບິ່ງແດ່ຕິລະ ຜູ້ສາວລ້ຽງກັບຜູ້ສາວຜົມ ຄັນແມ່ນບໍ່ຍອມໜ້ອຍກວ່າກໍບໍ່ຍອມຫຼາຍ ມັນກໍບໍ່ໃຫ້ເທີແກ່ງດອກ ບໍ່ເຮີ້ຍ ກູວ່າຊິວ່າອີ່ຫຍັງບໍ່ ກູຄິດບໍ່ອອກຄືກັນ. ແມ່ຫຍັງວະ? ບໍ່ ຄັນສຽງກູຂຶ້ນມານີ້ບໍ່? ບູ ແມ່ຫຍັງວະ? ທີ່ກູແບບ ທີ່ກູຮຽນຢູ່ກຳລັງຢູ່. ແມ່ ມັນຊິວ່າຫຍັງ ຂ້ອຍຄິດອອກເລີຍ. ໂອ້ຍ ມັນຊິວ່າຫຍັງວະ? ບໍ່ໄດ້ກ່ອນ ແມ່ບໍ່ໄດ້ກ່ອນດອກ. ບໍລິກອນຄືອີ່ຫຍັງວະ? ແມ່ງເຮັດບໍ່ໄດ້ກ່ອນຂ້ອຍອີ່ຫຼີດອກ ອັນໂຕເກີດກ່ອນນັ້ນແຫຼະ. ອັນເກີດໃໝ່ນະບໍ? ໃຫຍ່ກວ່າ. ໂອ້ ແມ່ນດີ ບໍ່ກໍແຍກຮ່າງແລ້ວ ບໍ່ກຽມຊຸດລູກຝູງ ເຮັດຜູ້ຊາຍກົດຄຸກກັບຫຼານໄກ່ ຄືພໍ່ວັນນັກຮົບໜ້າກົວ ໄປຫຍັງນ້ອຍ ກັບກຽມຊຸດລ້ຽງໃຫຍ່ ມີແບບມາກອງຮ້ອຍ ມີທຶນມີເງິນດີ ກັບເບິ່ງທຶນເບິ່ງກຳໄລກ່ອນ ກັບຕ້ອງເລືອກ ໂຕກົດຄຸກກັບຫຼານ ແລ້ວມີຄຸມຝູງບໍ່ວ່າ ໂຕນັ້ນໂຕຂາດນະ. ພໍ່ແມ່ບໍ່ສອນ ຕອນເຂົ້າບໍ່ຍັງລົມຕີ ບ້ານຂອງເຄື່ອງຫຽບ ເປີດປະຕູຊຽນ ມຶງເລີຍ ນັ້ນແຫຼ້ວ ສອນ ດູເປັນພະນຶກນັບໜຶ່ງ ອີກຂ້າງພະຍາບານທີ່ບໍ່ເປັນປ້າ ຕອນນັ້ນນັ້ນບໍ່ ສູ້ໄດ້ຈັ່ງໃດ ມັນວ່າມັນກຳລັງຈະໄດ້ ໄມ່ໃຊ່ ແມ່ເລ່ນດ້ວຍ ທຳໄມ ໄອ້ຂ້າງໃຫຍ່ແມ່ເລ່ນດ້ວຍ ມັນບໍ່ແມ່ນລູກໃຜເດ້ນັ້ນ. ສະເດັດໄປຕາຍ ໄມ່ຂຶ້ນສະຫວັນ ບອກເຂົາຕີກັນ ໂອ້ຍ ໂອ້ຍ ໝາເຂົາໄປຕອດແມ່ງ ໂອ້ຍ ໝາກຳລັງຟ້າດີ ແບບໝາຢູ່ໃສ່ກາກຊື່ແມ່ງ ທັງຂ້າງຕີໜ້າຄົນແບບເຕັມ ແບບງາມ ບໍ່ ອັນຄືອັນຫຍັງ ຫົວສ້ຽນເປັນວິວັດທະນາການຂອງມະນຸດທີ່ເປັນເຊັ່ນຕ່າງດາວ ເປືອກ ແລະ ຄາບທີ່ຊອບຕ່າງກັນ ບໍ່ ຄັນເສືອຄືບໍ່ໄດ້ຢູ່ໃນປ່າ ມັນຈະມີປະສາດກະບັງໄດ້ຈັ່ງໃດ ຖ້າມັນຢູ່ໃນຄາບເສືອ ມັນຕ້ອງວິວັດທະນາການນັ້ນກ່ອນ. ຂ້ອຍເປັນນັກລ່າ ຂ້ອຍເຫັນຜົນໄວ. ໃຊ່ ຕໍ່ຈາກນັ້ນນັ້ນແໝ ຄືມັນມີຫອນ ກໍມັນຫອນ ຫອນໄປທຳໄມ ຢາກຮູ້ຕິ ຖາມກໍໄດ້. ອຸ້ຍ ໃຫ້ມະນຸດອະທິບາຍເຖິງລະບົບສັງການສຽງ ບອກວ່າ ກັບສຳລອງ ເມື່ອມີການປະກາດສຽງເປັນສິ່ງມີຊີວິດ ແລ້ວມອບພະລັງໃຫ້ເຈົ້າຂອງ ແລະ ມີສຽງປະກາດສຽງໂດຍປະກາດສຽງແນ່ນອນ ໂດຍປະກາດສຽງສຳລອງເປັນລະບົບສັງການສຽງຄ້າຍຣີໂມດ ແລະ ຂໍ້ມູນ ຄົນໃນຄອບຄົວອີກຄົນທີ່ຕ່າງກັບເປືອກ ແລະ ຄາບຂອງມະນຸດວິວັດທະນາການ ເປັນຊຸບເປີຮີໂຣ ເມື່ອເປັນຄົນ ມັນກໍທຳແບບວ່າຈິງໆ ປະກາດສຽງສຳລອງ ພ້ອມສະແກນ ບູດ ກັບມາໄດ້ໄປຢ່າງໄວ ເດີນອ້ອມຂ້າງ ຍ້ອນລົງລ່າງຍັງບໍ່ຕາຍ ໝາຍຈຸດເຖິງປັດຈຸບັນ ກ້ອງວົງຈອນຖ່າຍທອດສົດ ຍັງໄມ່ໄປໃສເລີຍ ຍັງບໍ່ຕາຍ ຄືຝັນທັງນັ້ນ ແຕ່ຈຳບໍ່ໄດ້ ພິບຕາດຽວ ຕົວນັ້ນແຄ່ບອກໄວ້ ລະບົບສັງການສຽງຄ້າຍຣີໂມດ ຂໍ້ມູນສຳລອງ ໃຊ່ແລ້ວ ແບບລະບົບສັງການສຽງມັນຕ້ອງໃຊ້ແບບອະທິບາຍເມື່ອກີ້ ຄືໄມ່ໄປຕາຍ ໄມ່ໄປຕາຍຈິງ ມີໄວ້ເປັນພະຍານກັບລະບົບສັງການສຽງສຳລອງ ແລ້ວຄຳອະທິບາຍບອກໄວ້ ເມື່ອຄົນຍັງໄມ່ຕາຍ ຈະສະເໜີປະໂຫຍດລະບັດນີ້ ບຸຍ ໂອ້ຍ ນີ້ເຈົ້າໜ້າລືມບໍ່ໄປບໍ່ ໄມ່ກໍ ຄຸຍກັນຮູ້ເລື່ອງ ຢ່າໃຊ້ກຳລັງ ໄມ່ກໍທັກທາຍກ່ອນ ແລ້ວສັງເກດ ຖ້າມັນມີແຜນນະແມ່ ໃຊ່ ແຜນມີເປີດເຜີຍກັບເປັນຄວາມລັບ ຕົວທີ່ເປີດເຜີຍເຂົາວ່າດີ ກັບມີໃບເສັດ ຕົວທີ່ເປັນຄວາມລັບ ແລ້ວກໍມີຜົນ ແລ້ວຄິດເສີຍໆ ມີຜິດ ແລ້ວມີສຽງ ເນື່ອງຈາກມີດູ ບູເນ ເອົ້າ ກໍມັນອອກມາເດ້ ກໍຈຶ່ງຕ້ອງຕັ້ງບໍລິສັດແລ້ວເດ້ ມັນມີຮູບແບບໃນສິນ ບໍ່ສູນ ໃນໂລຫະ ມີຮູບຄົນເວົ້າເລື່ອງເປັນກຳໄລວັດຖຸ ມີຮູບບໍລິສັດ ຕຳແໜ່ງທີ່ຕັ້ງ ໝ່ອງວາງ ຮູບຊົງວົງກົມ ກັບຂະຫຍາຍ ກັບບອກ ກັບຢາກໄດ້ GPS ແລະມີເຈົ້າຂອງ ກັບຕ້ອງສັ່ງຂອງກ່ອນ ບຸຍ ກັບເຂົານິຍົມເປັນຫຍັງຄືເປັນຮູບນັ້ນ ກໍມີໝ່ອງວາງອອກມາ ມີເຈົ້າຂອງ ກັບທຶນເຖິງ ກໍມີເບິ່ງ ກັບມີເງິນບໍ່ມີໜີ້ຈັກບາດໃດ ຄົນຍັງບໍ່ຕາຍ ບອຍ ໂຢກູຕີນ ໄດ້ເທຍ ໄດ້ເທຍ ບໍ່ຄາແມ່ງົວ ບໍ່ກິນ ໄດ້ເທຍ ໄດ້ໂອນ ເລື່ອງອອກ ໂອ້ຍ ໂຢເດ ໂອ້ຍ ໃຫຍ່ ຢູ່ໃນຕົ້ນຕອຍ ດຽວຈົບຄລິບນີ້ກ່ອນ ເບິ່ງເທຍໄດ້ໃຫຍ່ເບິ່ງ ໃຫຍ່ ໄດ້ເທຍ ກູວ່າຢູ່ ກູຄືຊິເກັ່ງແຮງແທ້ ບໍ່ເວີຍນີ້ ໃຫຍ່ເທີ ໂດນບໍ່ມີລູກນີ້ ກູອອກມາແບບເປັນບໍລິສັດ ຊອບຜະລິດເງິນ ນີ້ຜ່ອນໃຈພໍ່ຢູ່ດອກ ກຸງເທບປານນັ້ນ ກັບຕົ້ນສະບັບບໍ່ ນະພໍ່ທີ່ວ່າ ຕົ້ມລູກບໍ່ ບໍ່ມີສິດ ໂອ້ຍ ກູຖືກລູກ ກໍມີຂອງຈິງ ແລະມີຕົ້ນສະບັບ ແລະມີຫຼັກຖານຮຽນແບບ ກັບສຽບສາຍໄຟຊື່ບໍ່ ກັບຫາໝ່ອງວາງຕໍ່ກັນ ແລ້ວຍັງຕົວມິນນະ ຕ່າງກໍເປີດນ້ຳຖິ້ມຊື່ກັບຕິດທຽນເທິງຢູ່ເວີຍ. ແຕ່ອີກຢ່າງໜຶ່ງຄືມີຫຳນ້ອຍແລ້ວຫຳໃຫຍ່ ກັບຜົນ ກັບປະລິມານ ກັບສັ່ງຂອງ ກັບເຄື່ອງຜະລິດ ອອກໜ້ອຍຫຼືອອກຫຼາຍບໍ? ໂອ້ ຜົມມີຫຼັກຖານຕອນຍ່ຽວຢູ່ ແຕ່ມີອີກເຟສໜຶ່ງຢູ່ເຖິງລັດຖະບານໂລກ ແລ້ວພັດທະນາເປັນວໍມະນຸດ ຫຼັງຈາກ 12 ແລ້ວມີ 13 ເປັນ 12 ແລ້ວມີ 13 ອີກເທື່ອໜຶ່ງ ແລ້ວນັບ 14 ຂຶ້ນ ເພາະສິ່ງນັ້ນ ສິ່ງ ບຸຍ ໄ 12 12 12 ເທື່ອໜຶ່ງ 14 ຂຶ້ນປົກກະຕິ. ໂອ້ຍ ເອົາອອກ ຄວາມຈິງ ຂຶ້ນເລີຍ. ໄມ່ 12 ມັນກໍມີແຄ່ມີ 13 ເປັນ 12 ແລ້ວ 14 ແລ້ວສະຖານະການ ແຕ່ປົກກະຕິແລ້ວນັບເພີ່ມ ຄືມັນກ່ຽວກັບຊີດີ ແລະ ປີ ຄ.ສ. ທີ່ຂຶ້ນລະບົບໃນອຸປະກອນ ມັນຈະໄມ່ມີ 12 ໄດ້ຍັງໄງ? ຄືເລີ່ມແລ້ວເດ້ ເທີກຳລັງຈະຫຼົບໄປຫຼົບມາແລ້ວ 201 2 ຫາຍນະບໍ? ມັນເປັນໄປໄມ່ໄດ້ ມັນເປັນວັນສິ້ນໂລກ ເຫັນບໍ່? ຖ້າໄດ້ບອກຕ້ານກັບ ຍັງມີຂ່າວນັ້ນກັບຕໍ່ສາກຍາວຂຶ້ນນະ ມັນເປັນເລື່ອງໄພພິບັດກ່ຽວກັບສິ່ງທີ່ມະນຸດສ້າງຂຶ້ນ ແລ້ວມັນກຳລັງຈະສິ້ນແລ້ວສູນສະຫຼາຍ ແຕ່ບໍ່ໄດ້ດອກ ບໍ່ຍອມ. ຕອນຮູບແບບມັນຈະສິ້ນນະ ມັນໄກສາກນັ້ນເໝືອນໃໝ່ໆໜ້ອຍເດ. ແລ້ວອະໄລນະບໍ ເວີຍ ຕົວເລກເຮັດຈຳໄດ້ ໂຕຂຶ້ນສິລະປະແລ້ວມີຄ່າແຮງດ້ວຍ ບໍ່ຫາຍ ບໍ່ນ້ອຍລົງ ມີແທ້ປີໜ້າ ໂວ້ຍ ກັບຕົວນັ້ນແໝ ຢູ່ທີ່ເດີມ ກໍບໍ່ສິ້ນສຸດໃນຈັກກະວານ ເປັນສິ່ງທີ່ມີປະໂຫຍດ ລະບົບນິເວດທາງທຳມະຊາດ. ຫາດູໄດ້ແຖວປ່າ ໄປ ກູບອກແລ້ວ ກູເສຍບໍ່ໄດ້ ກູເຕະປາກໄດ້. ດູກັນວ່າສະດີ ແລ້ວປ່ອຍໄປ. ແຕ່ວ່າລູຟີນັ້ນພໍຖືກປະຫານຕຶງດຽວ ເຂົາໄປໃສ່ໂດຟີເດ້ ແບບຈົບແຕກສາກນັ້ນຢູ່ດອກ ເບິ່ງແລ້ວວັນພີດ ຄັນເວົ້າເລື່ອງລູຟີຕາຍຄາກົງ ຈົບອີ່ຫຼີ ໂດຟາມິງໂກ ເດັດແລ້ວລູຟີມາຕໍ່ໃໝ່ ເປັນຫຍັງກາງອາກາດຄ້າງຟ້າຢູ່ບໍ່ໄດ້ ຕໍ່ມາອີກ ກາງອາກາດຄ້າງຟ້າຢູ່ບໍ່ໄດ້ ຕໍ່ມາອີກເລີຍບໍ ເອີ ໂອ້ຍ ຄ້າງຟ້າຢູ່ບໍ່ໄດ້ ຕໍ່ມາອີກບໍ ເອີ. ແລ້ວຊອດເລ່ນໆ ຕັງບອກ ມີຊິມີອັນກໍມີຮູບແບບນັ້ນ ໂຕທີ່ມາແບບແອນແມນແບບ ກັບເພິ່ນເອົາໄວ້ ຄືຜູ້ຊາຍມີຫຼຽນ ແມ່ຍິງມີໃບບໍ ແລ້ວລາວໃຫ້ພັດທະນາຫຍັງສະນັ້ນ ກັບນັ້ນຕົງຊັ້ນ ກັບລູກເພິ່ນ ບໍ່ມີຂອງ ກັບລູກຫຼານ ແຕ່ສິນເພິ່ນຂຶ້ນມາແລ້ວນັ້ນ ບໍລິສັດນາ ລາຍການຕັດໄປ ຕົວນັ້ນບໍ ກໍເວລາຄືນດຽວບໍ ມີຍາມເວັນ ແລະ ຍາມຄືນ ເປັນຫຼຽນ 50 ຕັງ ກັບໃສ່ຄວາຍ ກັບອະທິບາຍ ມັນຕ້ອງມີເສົາປັກບໍ ກັບບໍລິເວນຂອງໂຂງ ກໍບອກໄວ້ ຫຼື ຄົນ ແລ້ວຄືຝັນວ່າໄດ້ໄປກັບຕຽມອຸປະກອນ ຖ້າເຂົາໄປສັ່ງໜັກແລ້ວເປັນເງິນເລີຍນະບໍ ດຽວໆໆ ຕົວນັ້ນຕ້ອງເຮັດມັນກ່ອນ ບອກ ດຽວໆ ໂອ້ ລືມໄປ ເອີ ກໍເກັບເຫຼັກໄປສັ່ງກິໂລຂາຍແລ້ວໄດ້ບິນມານັ້ນ ຕ້ອງເຮັດເບິ່ງກ່ອນ ແລ້ວຖາມກິໂລສູງສຸດແລ້ວເຂົາເບິ່ງກັນຈັ່ງໃດ ຟ້າວເຮັດຫຍັງ ກຳລັງກິນເບຍໄປນຳ ຕັ້ງຊິເຮັດເຮືອນນ້ອຍ ກັບແບບຄືໂກດັງໃຫຍ່ກັບຕິດແອ ເຈົ້າຍັງເລືອກສິນຄ້າໄປແປຮູບເດນັ້ນ ກໍບໍ່ເຊົາ ກໍບໍ່ສູນສະຫຼາຍບໍ່ໜ້ອຍ. ມີເງິນມີຂອງ ທີ່ ແລະເຮືອນນ້ອຍ ຂີ້ຄ້ານມ້ຽນ ໂຕໂກດັງອັນໃຫຍ່ ມີງານເດ ມີຄົນຈ້າງ. ໂອ້ ສ່ວນມັນກໍວ່າໄດ້ເນາະ. ເອົ້າ ເປັນຫຍັງ ບໍ່ ແມ່ນຢູ່ ຜູ້ຍິງຫຼິ້ນໆ ເປັນຫຍັງບໍ່ວ່າ ສຸດຊີວິດຄົນ ຕໍ່ເຂົ້າກັບຕົ້ນ ບໍ່ ມັນຊິສຶກບໍ່ລະ ກັບຫຼວງ ກັບກົມຫຼວງນັ້ນແໝ ມັນແມ່ນກຸ້ງແຊມເດ້ນັ້ນ ຕົນເພິ່ນເອງບໍ່ ເພິ່ນໃຝ່ຝັນ ເພິ່ນຖາມຫາ ບໍ່ເດີ ບໍ່ແມ່ນກົມຫຼວງເດີຄັບ ຕົນນັ້ນ ວັດພູພະລານສູງນັ້ນ ທາງຫຼັງສົງໄສຈະເປັນສວນພະຄອງຄຳເຖົ້າຢູ່ ແຕ່ທາງວັດພູພະລານສູງນັ້ນຈະບໍ່ໃຊ່ກົມຫຼວງ. ຖ້ານອກເໜືອຈາກນັ້ນແລ້ວອອກຂ້າງມາທາງພີ້ນະບໍ່ ມັນບໍ່ໄດ້ເປັນວ່າກົມຫຼວງຕິລະ. ສ່ວນອັກຂະລະດ້ານບົນແຖວບ້ານນີ້ເປັນວັດບ້ານ ແຖວຊຸມຊົນ ຢູ່ບໍ່ໄກບ້ານ ປາຍໂຂງ ປະຕູໂຂງນີ້ ລ້ຽວຊ້າຍ ຜ່ານໂຮງຮຽນເຂົ້າເຖິງສາລາ ທຸກຄົນ. ໄມ່ກໍຍົກບ້ານອອກບ້ານ ໄມ່ກໍຍົກບ້ານເຂົ້າບ້ານອອກ ເປັນບ້ານສ່ວນໂຕຕ່າງຫາກ ຢູ່ບໍ່ໄກວັດ ຄືສຳລັບເລືອກໄດ້ສອງໂຄງສ້າງ ກໍມີທີ່ວ່າງກັບເທດຂອງ ກໍບອກໄວ້ ກັບຢ່າໃຫ້ຂາດທຶນ ມີໃນກຳແພງກັບນອກກຳແພງ ກັບຊື້ເອງກັບຢູ່ໃນວັດ ກັບຕຳແໜ່ງທີ່ປຸກເສກ ກັບເກງໃຈຫຼືເປົ່າກັບບໍລິເວນສະຖານທີ່ທຳບຸນ ກັບນອກນັ້ນລະ ເມື່ອໄມ່ມີຊື່ຄຸນໃນໃບທະບຽນບ້ານ ແລະ ໄມ່ໃຊ່ສະຖານທີ່ທຳບຸນ ຄຸນຄິດວ່າອະໄລ? ຄົນອື່ນເຂົາກໍຢູ່ຢູ່ ແລ້ວຄຳນວນກຳແພງມາດີ. ສ່ວນເລື່ອງວິຊາທີ່ກາຍຈາກສາກນັ້ນ ແລະ ບອກໃຫ້ທຳອະໄລກໍທຳນັ້ນນະ ສະດວກສະເພາະ ແລ້ວຕ້ອງຮູ້ເຖິງ ຕ້ອງສຶກສາ.